ܫܠܡܐ ܥܠܘܟܘܢ ܝܠܘܦ̈ܐ ܚܕܝܕ̈ܐ، ܐܚܢܢ ܡܠܦܢܝܬܐ ܫܪܒܐ ܡܪ ܚܝܡ، ܡܩܪܢܚ ܡܢܝܘܬܐ ܣܕܪܐ ܬܡܝܢܝܐ. ܐܕܝܘܡ ܝܠܗ ܕܪܫܐ ܕܚܡܫܐ. ܫܩܠ ܠܢ ܕܪܫܐ ܕܒܪܝ ܛܘܦܣܐ ܕܟܘܢܫܐ ܕܡܢܝܢܐ ܦܚܡܝܐ ܘܒܘܨܪܝܐ، ܫܩܠ ܠܢ ܛܘܦܣܐ ܕ1 ܟܘܢܫܐ ܕܡܢܝܢܐ ܥܣܪܝܐ، ܛܘܦܣܐ ܕ2 ܟܘܢܫܐ ܕܬܘܪܐ ܘܒܘܨܪܝܐ ܕܐܝܬܠܗ ܝܕ ܬܚܬܝܐ، ܛܘܦܣܐ ܕ3 ܫܩܠ ܠܢ ܦܪܝܫܐ ܬܚܬܝܐ، ܛܘܦܣܐ ܕ4 ܐܝܬܠܢ ܗܪ ܐܢ ܟܠܗ ܡܦܠܚܚ ܠܗ ܒܠܟܐ ܐܟܐ ܝܠܗ ܡܫܟܚܬܐ ܫܘܝܘܬܐ ܕܟܡܝܘܬܐ ܚܒܫܐ ܡܢܝܢܐ ܦܚܡܝܐ. ܐܢ ܐܝܬܠܢ ܓܘ ܟܡܝܘܬܐ ܡܫܚܠܦܐ، ܒܫܪܬ ܠܗ، ܝܥܢܝ ܒܫܪܬ ܠܗ ܐܝ ܟܡܝܘܬܐ ܠܦܘܬ ܫܘܝܘܬܐ ܕܡܫܚܠܦܐ. ܐܝܬܠܢ ܠܐܟܐ ܡܪܐ ܐܫܟܚ ܫܘܝܘܬܐ ܕܟܠ ܡܢܝܢܐ ܠܦܘܬ ܫܘܝܘܬܐ ܕܡܫܚܠܦܐ. ܐܝܬܠܢ 33.5 ܝܬܝܪ ܣܡܟܬ، ܗܝܒ ܠܢ ܣܡܟܬ ܟܡܐ ܝܠܗ ܓܠܘܙܐ 48.2. ܒܣ ܐܟܐ ܡܘܦܘܬ ܫܚܠܦܬ ܠܗ ܡܫܚܠܦܐ، ܚܠܦܬ ܠܗ ܡܫܚܠܦܐ ܒܫܘܝܘܬܐ ܕܝܠܗ ܗܝܒ ܠܘܟ. ܝܥܢܝ 33.5 ܝܬܝܪ ܣܡܟܬ، ܣܡܟܬ ܟܡܐ ܝܠܗ؟ ܝܠܗ ܗܝܒ ܠܝ ܓܠܘܙܐ 48.2. ܐܟܐ ܕܪܢ ܛܘܦܣܐ ܕܬܪܝ، ܛܘܦܣܐ ܕܚܕ ܡܦܠܚܚ ܕܝܠܝܬ ܟܘܢܫܐ ܕܡܢܝܢܐ ܥܣܪܝܐ ܘܕܝܠܝܬ ܟܘܢܫܐ ܕܡܢܝܢܐ ܬܪܥܣܪ. ܐܟܐ ܚܨ ܩܡ ܦܪܘܫܐ ܚܕ ܡܢܝܢܐ، ܚܕ ܡܢܝܢܐ، ܠܝܬ ܫܘܡ ܐܫܟܠ ܓܘܗ. ܐܝܬܠܢ ܟܘܢܫܐ ܬܪܝ ܡܢܝܢܐ، ܚܕ ܣܝܘܡܐ، ܚܕ ܓܠܘܙܐ. ܥܕܢܐ ܕܗܘܝ ܦܪܝܫܐ ܝܕܥܐ ܕܝܗ ܓܘ ܟܘܢܫܐ ܡܘ ܥܒܕܚ؟ ܐܦܢ ܕܝܠܗ ܡܪܐ ܟܢܫ، ܐܦܢ ܕܐܝܬܠܝ ܟܘܢܫܐ ܒܣ ܚܕ ܣܝܘܡܐ ܚܕ ܓܠܘܙܐ ܥܒܕܚ ܠܗ ܒܘܨܪܐ. ܫܠܡܐ ܕܡܢܝܢܐ ܪܒܐ ܒܨܪ ܫܠܡܐ ܕܡܢܝܢܐ ܙܥܘܪܐ. ܐܝܬܠܝ ܡܢܝܢܐ ܪܒܐ، ܐܟܐ 32، ܡܢܝܢܐ ܬܪܥܣܪ، ܐܟܐ 48. ܝܥܢܝ ܒܘܫ ܓܘܪܐ ܝܠܗ 48، ܒܥܒܕܚ ܠܗ 48.2 ܒܨܪ 33.5. 48.2 ܒܨܪ 33.5. ܦܘܢܝܐ ܠܐܟܐ، ܐܝ ܝܕܥܐ ܕܡܬܒܢ ܠܐܟܐ ܝܠܗ ܚܕ ܦܘܢܝܐ. ܡܢܝܢܐ ܪܒܐ ܝܕܥܐ ܕܝܡܘ ܝܠܗ ܓܠܘܙܐ، ܦܘܢܝܐ ܦܝܫ ܓܠܘܙܐ. ܐܟܐ ܒܥܒܕܬ ܠܗ ܒܨܪ. ܐܡܣ ܚܪܫ ܥܒܕܬ ܠܗ ܒܨܪ، ܐܡܣ ܡܚܘܕ ܠܢ ܡܚ ܓܘ ܛܘܦܣܐ ܩܕܡܝܐ، ܡܬܒܬ ܠܗ ܚܘܬ ܐܘܚܕܬܐ، ܟܕ ܦܪܘܫܐ ܗܘ ܚܘܬ ܦܪܘܫܐ. ܬܪܝ ܒܨܪ ܚܡܫܐ ܠܐ ܗܘܝܐ. ܫܩܠܬ ܡܢ ܬܡܢܝܐ. ܬܡܢܝܐ ܦܝܫ ܫܒܥܐ، ܬܪܝ ܦܝܫܐ 12. 12 ܒܨܪ ܚܡܫܐ، ܫܒܥܐ. ܦܪܘܫܐ ܒܨܠܐ. ܫܒܥܐ ܒܨܪ ܬܠܬܐ، ܐܪܒܥܐ. ܐܪܒܥܐ ܒܨܪ ܬܠܬܐ، ܚܕ. ܘܦܘܢܝܐ ܕܝܢ ܡܐ ܦܝܫܐ؟ ܦܝܫ ܓܠܘܙܐ. ܓܠܘܙܐ 14.7. ܐܬܪܝ ܗܪ ܗܝܒ ܠܢ ܡܢܝܢܐ ܦܚܡܝܐ ܒܣ ܒܨܘܪܬܐ ܕܬܘܪܐ. ܓܠܘܙܐ ܬܠܬܐ ܥܠ ܬܡܢܝܐ. ܝܬܝܪ ܢܘܢ. ܢܘܢ ܟܡܐ ܝܠܗ؟ ܚܕ ܡܢܝܢܐ ܬܪܥܣܪ ܘܫܒܥܐ ܥܠ ܬܡܢܝܐ. ܝܥܢܝ ܒܕܘܟܬܐ ܕܢܘܢ ܡܟܬܒܚ ܫܘܝܘܬܐ ܕܝܗ. ܫܘܝܘܬܐ ܝܠܗ ܚܕ ܡܢܝܢܐ ܬܪܥܣܪ ܫܒܥܐ ܥܠ ܬܡܢܝܐ. ܐܟܐ ܐܝܬܠܝ ܟܘܢܫܐ ܬܪܝ ܬܘܪ̈ܐ ܝܕ ܬܚܬܝܐ، ܝܥܢܝ ܠܩܝܬ ܬܚܬܝܐ ܝܠܗ ܫܘܝܐ ܚܪܫܐ ܒܗܘ ܡܚ ܓܢܗ ܒܚܡܬ ܠܗ. ܒܣ ܡܘ ܐܝܬܠܝ ܠܐܟܐ؟ ܐܟܐ ܠܝܬ ܡܢܝܢܐ ܬܪܥܣܪ، ܐܟܐ ܐܝܬ ܡܢܝܢܐ ܬܪܥܣܪ. ܦܪܩܚ ܡܢ ܡܢܝܢܐ ܬܪܥܣܪ. ܫܩܠ ܠܢ ܓܘ ܕܪܫܐ ܕܒܪ ܡܢܝܢܐ ܬܪܥܣܪ ܕܐܟܝ ܦܪܩܚ ܡܢܗ؟ ܬܚܬܝܐ ܒܝܬ ܡܢܝܢܐ ܬܪܥܣܪ ܝܬܝܪ ܥܠܝܐ. ܓܠܘܙܐ ܬܠܬܐ ܥܠ ܬܡܢܝܐ، ܝܬܝܪ ܬܡܢܝܐ ܒܝܬ ܚܕ ܬܡܢܝܐ، ܝܬܝܪ ܫܒܥܐ 15 ܥܠ ܬܡܢܝܐ. ܐܟܐ ܬܚܬܝܐ ܫܘܝܐ ܝܠܗ. ܚܪܫܐ ܡܨܠܬ ܠܗ ܬܚܬܝܐ. ܬܚܬܝܐ ܒܨܠܐ. ܐܝܬܠܝ ܓܠܘܙܐ ܬܠܬܐ ܝܬܝܪ 15. ܓܠܘܙܐ ܬܠܬܐ ܝܬܝܪ 15. ܚܕ ܣܝܘܡܐ ܚܕ ܓܠܘܙܐ، ܡܐ ܒܥܒܕܚ ܠܗ؟ ܒܥܒܕܚ ܠܗ ܒܨܪ. ܡܢܝܢܐ ܪܒܐ ܒܨܪ ܡܢܝܢܐ ܙܥܘܪܐ، 15 ܒܨܪ ܬܠܬܐ، 12 ܥܠ 18. ܝܕܥܐ ܕܡܢܝܢܐ ܪܒܐ ܝܠܗ ܣܝܘܡܐ، ܐܝ ܦܘܢܝܐ ܕܝܢ ܒܗܘ ܣܝܘܡܐ. ܐܝ ܡܨܬ ܓܕܡܬ ܠܗ ܥܠ ܬܪܝ، ܐܫܬܐ ܥܠ ܬܪܝ، ܬܫܥܐ، ܚܕܐ ܓܗܐ ܐܚܪܬܐ ܥܠ ܬܪܝ، ܬܠܬܐ ܥܠ ܬܪܝ، ܠܐ ܡܦܚܠܬܐ، ܥܠ ܬܠܬܐ ܬܪܝ، ܥܠ ܬܠܬܐ ܬܠܬܐ. ܦܝܫܐ ܠܝ ܬܪܝ ܥܠ ܬܠܬܐ. ܚܠܬܝ ܬܡܢܝܐ ܝܗܘܐ. ܠܐ ܝܠܗ 18. ܦܝܫܐ ܠܝ 12 ܥܠ ܬܡܢܝܐ. ܗܪ ܒܓܙܡܬ ܠܗ ܥܠ ܬܪܝ، ܬܠܘܢܬܐ ܙܘܓܢܝܐ ܝܠܗ، ܐܝ ܦܝܫܐ ܐܫܬܐ، ܐܝ ܐܪܒܥܐ، ܥܠ ܬܪܝ، ܬܠܬܐ، ܥܠ ܬܪܝ، ܬܪܝ، ܦܝܫܐ ܠܝ ܬܠܬܐ ܥܠ ܬܪܝ. ܬܠܬܐ ܥܠ ܬܪܝ، ܐܡܪ ܥܠܝܐ ܒܘܫ ܓܘܪܐ ܝܠܗ ܡܢ ܬܚܬܝܐ. ܬܠܬܐ ܟܡܐ ܬܪܝ ܐܝܒܗ؟ ܚܕ، ܦܝܫܐ ܠܝ ܚܕ ܥܠ ܬܪܝ. ܝܢ ܡܨܝܬ ܠܗ ܦܠܚ، ܬܠܬܐ ܦܠܚ ܬܪܝ. ܬܠܬܐ ܦܠܚ ܬܪܝ، ܬܠܬܐ ܦܠܚ ܬܪܝ، ܚܕ. ܬܪܝ، ܚܕ ܡܢܝܢܐ ܬܪܝܨܐ، ܚܕ ܦܝܫܢܐ ܡܢ ܬܪܝ. ܐܝܬܠܢ ܕܘܪܫܐ ܐܢ ܬܪܝ ܬܠܬܐ ܫܩܝܠܐ ܠܢ. ܐܝܬܠܢ 3.7، ܝܬܪ ܣܡܟܬ، ܣܡܟܬ ܟܡܐ ܝܠܗ ܝܗܒܠܢ؟ ܓܠܘܙܐ 9.3. ܓܠܘܙܐ 9.3. ܐܦ ܐܟܐ ܒܚܙܬ ܩܡ ܦܪܘܫܐ ܐܝܬܠܝ ܚܕ ܡܢܝܢܐ، ܐܦ ܐܟܐ ܚܕ ܡܢܝܢܐ، ܝܥܢܝ ܡܙܝܕܐ ܕܣܝܦܪ ܝܠܗ ܫܘܝܐ. ܐܝܬܠܢ ܚܕ ܣܝܘܡܐ، ܚܕ ܓܠܘܙܐ. ܡܢܝܢܐ ܪܒܐ ܒܨܪ ܡܢܝܢܐ ܙܥܘܪܐ. ܦܝܫܐ ܠܝ 9.3 ܒܨܪ 3.7. ܝܕܥܬ ܡܢܝܢܐ ܪܒܐ ܝܠܗ ܓܠܘܙܐ، ܐܦ ܗܢܝܐ ܦܐܫ ܓܠܘܙܐ. ܓܠܘܙܐ ܡܨܠܝ ܠܗ. ܬܠܬܐ ܒܨܪ ܫܒܥܐ، ܠܐ ܗܘܝܐ ܦܝܫܐ 13، ܐܝ ܒܬܡܢܝܐ ܒܫܩܠܚ ܡܢ ܬܫܥܐ. 13 ܒܨܪ ܫܒܥܐ، ܐܫܬܐ، ܦܪܘܫܐ ܒܨܠܐ، ܬܡܢܝܐ ܒܨܪ ܬܠܬܐ، ܚܡܫܐ. ܦܝܫܐ ܓܠܘܙܐ 5.6. ܬܪܝ، ܐܝܬܠܢ ܓܠܘܙܐ 14 ܥܠ 15، ܝܬܪ ܣܡܟܬ، ܣܡܟܬ ܟܡܐ ܝܠܗ؟ ܝܠܗ ܚܕ. ܡܬܒܚ ܕܘܟܬܐ ܕܣܡܟܬ ܚܕ. ܐܟܐ ܐܝܬܠܝ ܬܘܪܐ، ܒܣ ܐܝܬܠܢ ܬܚܬܝܐ، ܐܟܐ ܐܝܬܠܝ ܬܚܬܝܐ 15، ܐܟܐ ܟܘ ܡܢܕܝ ܠܝܬܠܢ ܬܚܬܝܐ. ܐܢ ܟܘ ܡܢܕܝ ܠܗ ܡܥܢܝܐ ܕܝܗ ܟܡܐ ܝܠܗ؟ ܝܠܗ ܚܕ. ܬܚܬܝܐ ܠܐ ܝܠܗ ܫܘܝܐ، ܒܥܒܕܚ ܠܗ ܫܘܝܐ. ܕܐܟܝ ܒܥܒܕܬ ܠܗ ܫܘܝܐ؟ ܒܫܩܠܬ ܥܦܝܦܐ. ܐܟܐ ܪܫܐ ܡܒܝܘܢܐ ܥܦܝܦܐ ܟܡܐ ܝܠܗ؟ ܝܠܗ 15. ܬܘܪܐ ܩܕܡܝܐ ܒܨܠܐ ܡܚ ܓܢܗ. ܐܬܪܝ ܒܥܒܕܬ ܠܗ ܒܝܬ ܚܕ ܡܢܝܢܐ ܕܫܘܐ ܚܕ، ܒܝܬ ܚܕ ܬܘܪܐ ܫܘܐ ܚܕ، ܘܕܥܒܕ ܠܗ ܬܚܬܝܐ ܫܘܐ ܥܦܝܦܐ. ܒܥܒܕܚ ܠܗ ܒܝܬ 15 ܥܠ 15. ܝܢ ܒܐܡܪܬ 15 ܦܠܚ ܚܕ، 15، ܐܦ ܥܠܝܐ ܦܝܫ 15. ܓܠܘܙܐ 14 ܥܠ 15. ܝܬܪ ܚܕ ܒܝܬ 15، 15، ܚܕ ܒܝܬ 15، 15. ܐܟܐ ܬܚܬܝܐ ܦܝܫܠܗ ܫܘܝܐ، ܚܕ ܪܫܐ ܡܨܠܬ ܠܗ ܬܚܬܝܐ. ܘܐܝܬܠܢ ܥܠܝܐ ܓܠܘܙܐ 14، ܝܬܪ 15. ܚܕ ܣܝܘܡܐ ܚܕ ܓܠܘܙܐ ܡܐ ܒܥܒܕܚ؟ ܒܥܒܕܚ ܒܨܪ. ܬܚܬܝܐ ܒܨܠܐ ܡܚ ܓܢܗ، 15 ܝܠܗ ܒܘܫ ܓܘܪܐ، ܒܥܒܕܬ ܠܗ ܒܨܪ 14، ܝܠܗ ܚܕ. ܚܕ ܥܠ 15. 48، ܒܐܝܬܠܢ ܬܘܪܐ، ܓܠܘܙܐ 11 ܥܠ 33، ܝܬܪ ܣܡܟܬ ܟܡܐ ܝܠܗ؟ ܝܠܗ ܚܡܫܐ ܥܠ 11. ܐܟܐ ܬܚܬܝܐ ܦܪܝܫܐ ܝܠܗ، ܒܥܒܕܚ ܠܗ ܫܘܝܐ ܬܚܬܝܐ، ܕܐܟܝ ܒܥܒܕܬ ܠܗ ܫܘܝܐ؟ ܠܐ ܐܡܪܬ ܠܝ 33 ܒܝܬ 11، ܒܫܪܬ ܠܗ ܫܪܝܬܐ ܥܡܘܕܝܬܐ، ܬܪܘܢܬܐ ܡܘܚܬܬܐ. ܡܢܝܢܐ ܙܘܓܢܝܐ ܠܝܬܠܢ، ܝܥܢܝ ܥܠ ܬܪܝ ܠܐ ܗܘܝܐ. ܐܝܬܠܢ ܥܠ ܬܠܬܐ، ܩܒܠ ܬܠܬܐ، ܬܠܬܐ ܥܠ ܬܠܬܐ. ܦܝܫܠܢ 11. 11 ܥܠ 11، ܣܒܒ 11 ܩܕܡܝܐ ܝܠܗ، ܒܣ ܥܠ 11 ܩܒܠ. ܬܠܬܐ ܒܝܬ 11، ܦܐܫ 33. ܐܢܐ ܒܥܒܕܬ ܠܗ ܒܝܬ. ܥܦܝܦܐ ܫܘܬܦܐ ܙܥܘܪܐ ܫܘܐ 33. ܬܘܪܐ ܩܕܡܝܐ ܝܠܗ ܫܘܝܐ ܬܚܬܝܐ ܫܘܐ ܥܦܝܦܐ، ܒܫܒܩܬ ܠܗ ܡܚ ܓܢܗ. ܐܬܪܝ ܒܥܒܕܬ ܠܗ ܒܝܬ ܬܘܪܐ ܫܘܐ ܚܕ، 11 ܒܥܒܕܚ ܠܗ ܒܝܬ ܬܠܬܐ. ܐܦ ܥܠܝܐ ܒܝܬ ܬܠܬܐ. ܡܨܠܚ ܠܗ ܗܘܐ. ܚܡܫܐ ܒܝܬ ܬܠܬܐ 15، 11 ܒܝܬ ܬܠܬܐ 33. ܐܟܐ ܬܚܬܝܐ ܝܠܗ ܫܘܝܐ، ܚܕ ܪܫܐ ܡܨܠܬ ܠܗ ܬܚܬܝܐ. ܡܪܢ ܬܚܬܝܐ ܗܘܐ ܫܘܝܐ، ܒܚܡܬ ܠܗ ܬܚܬܝܐ، ܟܢܫܬ ܝܡܐ ܒܨܪܬ ܥܠܝܐ. ܐܝܬܠܢ ܓܠܘܙܐ 11 ܝܬܪ 15. ܓܠܘܙܐ 11 ܝܬܪ 15، ܐܝܬܠܢ ܚܕ ܣܝܘܡܐ ܚܕ ܓܠܘܙܐ ܒܥܒܕܬ ܠܗ ܒܨܪ. 15 ܒܨܪ، 11 ܐܪܒܥܐ. ܐܗܐ ܝܗܘܐ ܛܘܦܣܐ ܕܐܪܒܥܐ، ܗܪ ܝܗܘܐ ܡܐܟ مراجعة ܩܐ ܛܘܦܣܐ ܕܚܕ ܘܬܪܝ ܘܬܠܬܐ. ܒܣ ܒܨܘܪܬܐ ܕܡܫܚܠܦܐ ܗܝ ܠܘܟܘܢ. ܐܟܐ ܦܪܩ ܠܢ ܟܘܢܫܐ ܘܒܘܨܪܐ ܕܡܢܝܢ̈ܐ ܦܚܡܝ̈ܐ. ܦܫܩ ܠܟ ܠܦܦܐ ܘܦܠܝܚܘܬܐ. ܐܝܬܠܢ ܚܕ ܬܠܬܐ، ܦܣܘܩܐ ܕܚܕ، ܡܠܘܐܐ ܕܬܠܬܐ، ܠܦܦܐ، ܡܢܝܢ̈ܐ ܦܚܡܝ̈ܐ ܘܦܠܝܚܘܬܐ. ܒܚܪܬܐ ܐܝܬܠܢ ܥܘܦܦܐ ܕܡܢܝܢ̈ܐ ܥܣܪܝܐ، ܥܘܦܦܐ ܕܬܘܪ̈ܐ، ܘܦܠܝܚܘܬܐ ܕܡܢܝܢ̈ܐ ܥܣܪܝܐ، ܦܠܝܚܘܬܐ ܕܬܘܪ̈ܐ. ܐܝܬܠܢ ܛܘܦܣܐ ܩܕܡܝܐ. ܥܘܦܦܐ ܕܡܢܝܢ̈ܐ ܦܚܡܝ̈ܐ. ܐܦܦ. ܟܬܘܒ ܦܘܢܝܐ ܒܨܘܪܬܐ ܦܫܝܛܬܐ. ܐܝܬܠܢ ܩܕܡ ܕܡܫܪܚ ܫܪܚ ܠܗ ܐܢܐ، ܐܝܬܠܘܟܘܢ ܣܘܪܓܕܐ ܓܘ ܟܬܒܐ. ܗܝܒܝ ܠܘܟܘܢ ܕܝܠܝܬܐ ܕܥܘܦܦܐ، ܓܕܘܠܝܬܐ ܕܝܕܥܐ ܓܘ ܥܘܦܦܐ ܘܦܠܝܚܘܬܐ ܕܡܢܝܢ̈ܐ ܦܚܡܝ̈ܐ، ܘܚܫܒܢ ܕܪܫܬ ܟܬܒܬܢ ܐܡܪܬܢ ܐܠܘܟܘܢ. ܒܐܡܪܐ ܐܢ ܕܡܐ ܠܗܝ ܬܪܝ ܝܕܥ̈ܐ، ܝܥܢܝ ܗܝ ܗܘܐ ܠܗ ܝܕ ܝܕܥܐ ܬܪܝ ܡܢܝܢ̈ܐ، ܦܘܢܝܐ ܦܐ ܘܣܝܘܡܐ. ܐܢ ܕܡܐ ܠܗܘܢ ܬܪܝ ܝܕܥ̈ܐ ܦܘܢܝܐ ܦܐ ܘܣܝܘܡܐ. ܓܘ ܟܬܒܐ ܒܐܡܪܐ ܐܢ ܕܡܐ ܠܗܘܢ ܬܪܝ ܡܚܘܝܢ̈ܐ. ܡܚܘܝܢ̈ܐ ܘܝܕܥܐ نفس الشي ܝܠܗ. ܦܠܛܐ ܒܝܠܗ ܣܝܘܡܐ. ܝܥܢܝ ܐܢ ܗܘܐ ܠܝ ܝܬܪ ܒܝܬ ܝܬܪ، ܝܢ ܣܝܘܡܐ ܒܝܬ ܣܝܘܡܐ، ܓܠܘܙܐ ܒܝܬ ܓܠܘܙܐ، ܦܘܢܝܐ ܝܠܗ ܣܝܘܡܐ. ܝܥܢܝ ܝܕܥܐ ܗܝ ܡܘܚܕܕ ܝܠܗ ܣܝܘܡܐ. ܘܗܪ ܗܕܟ ܦܠܚ. ܒܣ ܐܢ ܦܪܝܫ ܠܢ ܬܪܝ ܝܕܥ̈ܐ، ܦܘܢܝܐ ܒܗܘܐ ܓܠܘܙܐ. ܝܥܢܝ ܣܝܘܡܐ ܒܝܬ ܣܝܘܡܐ ܝܠܗ ܣܝܘܡܐ. ܓܠܘܙܐ ܒܝܬ ܓܠܘܙܐ ܝܠܗ ܣܝܘܡܐ. ܗܪ ܗܕܟ ܦܠܚ. ܐܢܐ ܕܝܠܗ ܡܘܚܕܕܐ ܦܘܢܝܐ ܝܠܗ ܣܝܘܡܐ. ܓܠܘܙܐ ܒܝܬ ܣܝܘܡܐ، ܝܢ ܣܝܘܡܐ ܒܝܬ ܓܠܘܙܐ، ܝܢ ܦܠܚ، ܦܘܢܝܐ ܦܐܫ ܓܠܘܙܐ. ܒܐܡܪܐ ܩܕ ܥܦܦܬ، ܐܟܐ ܐܝܬܠܢ ܛܘܦܣܐ ܩܕܡܝܐ ܝܠܗ ܥܘܦܦܐ ܕܬܘܪ̈ܐ. ܩܕ ܥܦܦܬ ܬܘܪܐ ܒܝܬ ܐܚܪܢܐ ܡܐ ܒܥܒܕܬ؟ ܥܦܦܚ ܬܪܝ ܥܠܝ̈ܐ ܥܡ ܡܘܚܕܕܐ ܘܬܪܝ ܬܚܬܝ̈ܐ ܡܘܚܕܕܐ. ܐܝܬܠܢ ܠܐܟܐ ܐܫܬܐ ܒܝܬ ܬܪܝ ܥܠ ܬܠܬܐ. ܐܫܬܐ ܝܠܗ ܡܢܝܢܐ ܟܝܢܝܐ، ܡܢܝܢܐ ܬܪܝܨܐ. ܕܐܟܝ ܒܥܒܕܬ ܠܗ ܬܘܪܐ؟ ܬܚܬܝܐ ܟܡܐ ܝܠܗ؟ ܚܕ. ܒܥܒܕܬ ܠܗ ܥܠܝܐ ܒܝܬ ܥܠܝܐ ܘܬܚܬܝܐ ܒܝܬ ܬܚܬܝܐ. ܐܫܬܐ ܒܝܬ ܬܪܝ، ܚܕ ܒܝܬ ܬܠܬܐ. ܝܢ ܡܨܬ ܠܗ ܬܠܬܐ ܒܚܘܬܗ ܕܝܗ ܕܪܣܐ ܝܠܗ. ܐܫܬܐ ܒܝܬ ܬܪܝ، 12 ܥܠ ܬܠܬܐ. 12 ܘܬܠܬܐ، ܓܕܡܝ ܥܠ ܬܠܬܐ ܬܪܘܢܬܝ. ܥܠ ܬܠܬܐ ܚܕ، ܥܠ ܬܠܬܐ ܐܪܒܥܐ. ܝܢ ܥܒܕܬ ܠܗ ܦܠܚ ܕܪܣܬ ܝܠܗ، 12 ܦܠܚ ܬܠܬܐ ܟܡܐ ܝܠܗ؟ ܐܪܒܥܐ. ܐܬܪܝ ܐܝܬܠܢ ܬܠܬܐ ܥܠ ܚܡܫܐ ܒܝܬ، ܐܝ ܩܫܬܐ ܡܘ ܝܠܗ ܡܥܢܝܐ ܕܝܗ؟ ܝܠܗ ܒܝܬ. ܝܥܢܝ ܐܦܢ ܠܐ ܗܘܐ ܡܬܒܠܟ ܠܐܟܐ ܒܝܬ، ܐܝ ܩܫܬܐ ܡܘ ܝܠܗ؟ ܝܠܗ ܒܝܬ. ܒܝܬ ܓܠܘܙܐ ܚܕ ܥܠ ܐܪܒܥܐ. ܐܦ ܐܟܐ ܡܘ ܒܥܒܕܚ؟ ܥܠܝܐ ܒܝܬ ܥܠܝܐ ܘܬܚܬܝܐ ܒܝܬ ܬܚܬܝܐ. ܬܠܬܐ ܒܝܬ ܓܠܘܙܐ ܚܕ، ܚܡܫܐ ܒܝܬ ܐܪܒܥܐ. ܬܠܬܐ ܒܝܬ ܓܠܘܙܐ ܚܕ، ܣܝܘܡܐ ܒܝܬ ܓܠܘܙܐ، ܓܠܘܙܐ. ܬܠܬܐ ܒܝܬ ܚܕ، ܬܠܬܐ. ܚܡܫܐ ܒܝܬ ܐܪܒܥܐ، 20. ܐܝܬ ܥܒܕܐ ܡܫܘܬܦܐ ܒܝܢ ܬܠܬܐ ܘ20؟ ܐܝ ܝܠܗ ܦܫܝܛܐ، ܠܝܬ، ܠܐ ܓܕܡܝ. ܘܝܡܣ ܚܕ ܪܝܫܐ ܠܐܟܐ ܐܡܪܬ ܣܝܘܡܐ ܒܝܬ ܓܠܘܙܐ، ܚܕ ܪܝܫܐ ܦܘܢܝܐ ܦܐܫ ܓܠܘܙܐ، ܡܐ ܕܟܬܒܬ ܠܗ ܬܠܬܐ ܒܝܬ ܓܠܘܙܐ ܚܕ. ܐܝܬܠܢ ܓܠܘܙܐ ܚܡܫܐ ܥܠ 12، ܗܪ ܐܝ ܩܫܬܐ ܡܘ ܝܠܗ ܡܥܢܝܐ ܕܝܗ؟ ܝܠܗ ܒܝܬ ܓܠܘܙܐ 12 ܥܠ ܫܒܥܐ. ܥܠܝܐ ܓܠܘܙܐ ܒܝܬ ܓܠܘܙܐ ܣܝܘܡܐ. ܝܢ ܟܬܒܬ ܠܝ ܓܠܘܙܐ ܚܡܫܐ ܒܝܬ ܓܠܘܙܐ 12 ܥܠ 12 ܒܝܬ ܫܒܥܐ. ܓܠܘܙܐ ܚܡܫܐ ܒܝܬ ܓܠܘܙܐ 12، ܣܝܘܡܐ 60. ܫܒܥܐ ܒܝܬ 12، ܫܒܥܐ ܒܝܬ 12 ܦܝܫ 84. ܓܠܘܙܐ ܒܝܬ ܓܠܘܙܐ ܡܢ ܦܐܫ ܣܝܘܡܐ، ܣܝܘܡܐ ܡܬܒܚ ܠܗ ܠܐ ܡܬܒܚ ܠܗ ܗܪ ܚܕ ܝܠܗ. ܐܕܝܐ ܐܢ ܐܬܬ ܐܟܐ ܐܝ ܓܕܡܬ ܠܗ، ܝܢ ܥܒܕܬ ܠܗ ܦܠܚ، ܦܠܛ ܠܝ ܦܘܢܝܐ ܚܡܫܐ ܥܠ ܫܒܥܐ. ܚܡܫܐ ܥܠ ܫܒܥܐ. ܘܝܡܣܬ ܡܢ ܕܐܟܐ ܐܝ 12 ܒܓܕܡܐ ܡܢ 12. ܝܥܢܝ ܐܟܐ ܐܝܬܠܝ ܥܒܕܐ ܡܫܘܬܦܐ ܪܒܐ ܒܝܢ 60 ܘ84 ܟܡܐ ܝܠܗ؟ 12. ܒܥܒܕܬ ܠܗ ܦܠܚ 12، ܦܠܛܐ ܠܝ 60 ܦܠܚ 12، ܚܡܫܐ، ܘ84 ܦܠܚ 12، ܦܠܛܐ ܫܒܥܐ. ܝܡܣܬ ܚܝܠܐ ܕܗܕܟܐ، ܘܒܬܪ ܕܗܝܓܗ ܓܕܡܬ ܠܗ ܐܢܐ. 60 ܥܠ 84. ܬܪܘܢܬܐ ܝܠܗ ܙܘܓܢܝܐ، ܬܪܘܢܬܐ ܒܓܕܡܬ ܠܗ ܥܠ ܬܪܝ. ܦܝܫܐ 30، ܦܝܫܐ 42. ܚܕܐ ܓܗܐ ܐܚܪܬܐ ܥܠ ܬܪܝ. ܚܕ، ܚܡܫܐ، ܚܕ، ܬܪܝ، ܚܕ. ܬܪܘܢܬܐ ܐܢܐ ܠܐ ܩܒܠܝ ܥܠ ܬܪܝ. ܩܒܠܝ ܥܠ ܬܠܬܐ، ܚܡܫܐ ܥܠ ܬܠܬܐ، ܫܒܥܐ. ܐܝ ܦܝܫܐ ܚܡܫܐ ܥܠ ܫܒܥܐ. ܘܝܡܣܬ ܡܢ ܕܐܟܐ، ܐܝ ܥܕܢܐ ܕܥܒܕܬ ܠܗ ܥܘܦܦܐ، ܩܕܡ ܕܥܒܕܬ ܠܗ ܥܘܦܦܐ، ܐܢ ܗܘ ܡܫܘܬܦܐ ܒܝܢ ܥܠܝܐ ܘܬܚܬܝܐ، ܓܕܡܬ ܠܗ، ܦܝܫܐ ܠܘܟ ܒܣܢܝ، ܘܚܪܬܐ ܕܦܝܫܐ ܥܒܕܬ ܠܗ ܥܘܦܦܐ، ܥܠܝܐ ܡܢ ܥܠܝܐ ܘܬܚܬܝܐ ܡܢ ܬܚܬܝܐ. ܐܟܐ ܐܝܬܠܢ ܓܠܘܙܐ ܬܪܝ، ܓܠܘܙܐ ܬܪܝ ܬܚܬܝܐ ܕܝܗ ܟܡܐ ܝܠܗ؟ ܚܕ. ܒܝܬ ܓܘ ܟܘܢܫܐ ܘܒܘܨܪܐ، ܝܥܢܝ ܐܢ ܒܣܡܐ ܠܘܟ ܠܐ ܦܪܩܬ ܡܢܝܢܐ ܬܪܝܨܐ، ܝܡܣܬ ܠܐ ܦܪܩܬ. ܝܥܢܝ ܝܡܣܬ ܫܪܬ ܠܗ ܫܘܐܠܐ ܕܝܘܟ ܡܢ ܡܢܝܢܐ ܬܪܝܨܐ. ܒܣ ܓܘ ܥܘܦܦܐ ܘܦܠܝܚܘܬܐ ܠܐ. ܓܪܓ ܡܢܕܝ ܩܕܡܝܐ ܥܕܢܐ ܕܗܘܐ ܠܘܟ ܡܢܝܢܐ ܬܪܝܨܐ، ܓܪܓ ܦܪܩܬ ܡܢ ܡܢܝܢܐ ܬܪܝܨܐ. ܚܡܫܐ ܒܝܬ ܬܠܬܐ ܝܬܝܪ ܚܕ، ܚܡܫܐ ܒܝܬ ܬܠܬܐ 15، ܝܬܝܪ ܚܕ، 16 ܥܠ ܚܡܫܐ. ܥܠܝܐ ܒܝܬ ܥܠܝܐ ܘܬܚܬܝܐ ܒܝܬ ܬܚܬܝܐ، ܓܠܘܙܐ ܬܪܝ ܒܝܬ 16، ܚܕ ܒܝܬ ܚܡܫܐ. ܓܠܘܙܐ ܒܝܬ ܣܝܘܡܐ، ܓܠܘܙܐ ܬܪܝ ܒܝܬ 16، ܬܠܬܐ ܬܪܝ. ܝܥܢܝ ܬܪܝ ܒܝܬ ܐܫܬܐ 12، ܬܪܝ ܚܕ ܒܝܬܐ، ܬܪܝ ܒܝܬ ܚܕ ܬܪܝ ܘܚܕ ܬܠܬܐ. ܚܕ ܒܝܬ ܚܡܫܐ، 15. ܚܡܫܐ. ܐܟܐ ܥܠܝܐ ܒܘܫ ܓܘܪܐ ܝܠܗ ܡܢ ܬܚܬܝܐ، ܬܚܬܝܐ ܒܨܠܐ ܡܚ ܓܢܗ. ܬܠܬܐ ܬܪܝ، ܟܡܐ ܚܡܫܐ ܝܠܗ؟ ܐܝܬܠܢ ܓܠܘܙܐ ܫܒܥܐ ܒܝܬ ܚܕ ܡܢܝܢܐ ܬܪܝܨܐ، ܬܠܬܐ ܥܠ ܐܪܒܥܐ. ܐܡܪܢ ܓܘ ܥܘܦܦܐ ܠܐ ܡܨܬ ܠܐ ܦܪܩܬ ܡܢ ܡܢܝܢܐ ܬܪܝܨܐ. ܓܠܘܙܐ ܫܒܥܐ ܥܠ ܚܕ ܒܝܬ ܐܪܒܥܐ ܒܝܬ ܚܕ، ܐܪܒܥܐ ܘܬܠܬܐ ܫܒܥܐ ܥܠ ܐܪܒܥܐ. ܥܠܝܐ ܒܝܬ ܥܠܝܐ، ܬܚܬܝܐ ܒܝܬ ܬܚܬܝܐ. ܓܠܘܙܐ ܫܒܥܐ ܒܝܬ ܫܒܥܐ، ܓܠܘܙܐ 49. ܓܠܘܙܐ ܒܝܬ ܣܝܘܡܐ، ܓܠܘܙܐ. ܚܕ ܒܝܬ ܐܪܒܥܐ، ܐܪܒܥܐ. ܥܠܝܐ ܒܘܫ ܓܘܪܐ ܝܠܗ ܡܢ ܬܚܬܝܐ، ܒܥܒܕܬ ܠܗ ܦܠܚ. 49 ܦܠܚ ܐܪܒܥܐ. ܐܪܒܥܐ ܦܠܚ ܐܪܒܥܐ، ܚܕ. ܚܕ ܒܝܬ ܐܪܒܥܐ، ܡܨܠܬ ܬܫܥܐ. ܬܫܥܐ ܦܠܚ ܐܪܒܥܐ، ܬܪܝ، ܬܡܢܝܐ، ܚܕ ܦܝܫܢܐ. ܝܥܢܝ 12 ܝܠܗ ܡܢܝܢܐ ܬܪܝܨܐ، ܘܚܕ ܦܝܫܢܐ ܡܢ ܐܪܒܥܐ. ܡܠܐ ܓܠܘܙܐ. ܬܪܝ. ܓܠܘܙܐ 1 ܥܠ 4، ܒܝܬ، ܓܠܘܙܐ 5 ܥܠ 8. ܓܠܘܙܐ ܒܝܬ ܓܠܘܙܐ ܣܝܘܡܐ. 1 ܒܝܬ 5، 5. 4 ܒܝܬ 8، 32. ܥܠܝܐ ܒܝܬ ܥܠܝܐ ܘܬܚܬܝܐ ܒܝܬ ܬܚܬܝܐ. ܚܪܝܫܐ ܥܒܕܬ ܠܗ ܒܝܬ ܕܪܣܬ ܝܠܗ، ܘܟܬܒܬ ܠܗ ܒܝܨܘܪܬܐ ܕܪܣܬ ܝܠܗ. ܥܠܝܐ ܒܝܬ ܥܠܝܐ ܘܬܚܬܝܐ ܒܝܬ ܬܚܬܝܐ، ܘܚܪܝܫܐ ܡܨܬ ܦܘܢܝܐ ܕܪܣܬ ܝܠܗ. ܬܪܝ ܦܪܩܚ ܡܢ ܡܢܝܢܐ ܬܪܝܨܐ، 7 ܒܝܬ 6 ܝܬܪ 3. 7 ܒܝܬ 6، 42، ܘ3، 45. ܒܝܬ. ܒܝܬ 7 ܥܠ 8. ܐܟܐ ܝܡܨܚ ܓܕܡܚ. ܝܡܨܚ ܥܒܕܬ ܠܝ 45 ܒܝܬ 7، ܘ7 ܒܝܬ 8. ܒܣ ܣܢܝ، ܝܡܨܬ ܥܠܝܐ، ܐܢ ܗܘ ܥܒܘܕ ܡܫܘܬܦܐ ܒܝܢ ܥܠܝܐ ܘܬܚܬܝܐ، ܓܗܐ ܚܪܝܫܐ ܓܕܡܬ ܠܗ ܥܠ 7، 1، ܥܠ 7، 1. 45 ܒܝܬ 1، 45، 1 ܒܝܬ 8، 8. 45 ܟܡܐ 8 ܐܝܒܗ؟ 55 ܥܠ 8. ܝܢ ܒܥܒܕܬ ܠܗ ܦܠܚ، 45 ܦܠܚ 8، 5 ܒܝܬ 8، 40، ܦܝܫܐ ܠܢ 5 ܬܡܐ. ܐܝܬܠܢ ܓܠܘܙܐ 3 ܥܠ 5 ܒܝܬ ܓܠܘܙܐ 5 ܥܠ 9. ܐܦ ܐܝܐ ܓܠܘܙܐ ܒܝܬ ܓܠܘܙܐ ܦܐܫ ܣܝܘܡܐ، ܝܡܨܬ 5 ܓܕܡܬ ܠܗ ܡܢ 5، ܟܬܒܢ ܠܗ ܚܘ ܒܣ 3 ܒܝܬ 5، 5 ܒܝܬ 9. ܐܟܐ ܐܝܬܠܢ ܓܕܡܬܐ، 5 ܒܐܙܠܐ ܡܢ 5، ܥܠ 5 1، ܐܦ ܐܝܐ ܥܠ 5 1، ܐܝܬܠܢ 3 ܘ9 ܐܝܬ ܡܫܘܬܦܐ، ܥܠ 3 1، ܥܠ 3 3. ܦܝܫܐ ܠܢ 1 ܥܠ 3. ܗܠ ܐܟܐ ܕܝܘ ܦܪܩܐ ܠܕܪܣܐ. إن شاء الله ܒܬ ܬܦܩܚ ܒܝܘܟܘܢ ܕܪܣܐ.